Jesuh nangmah bian kan dam khawh nakhnga tuzan caan ah Bawipa thla kan cam ṭhan. Thiang Thlarau nangmah kan sawm ṭhan. Nangmah duh bang si ko seh Khrih mo ṭhan na sinah lunglawm thla kan rak cam Pa Pathian. Amen. Hallelujah. Ni la kan ṭhu hna lai. Okay. Le nan kong camera mi mirang ka tuah tampi a the the lawng ka chim lai cu la cun hot pathum a si tikah a caan ei tuk sual lai a caah khan maw le cun dan nai sung ing le ne ne be yo me na be na na ne tu ria le ne ne pia ba le ba ta pia be jao la lu no ba ti lo le sa ba ta na myo ne pio me so ne ne ching tu ne lu no era to lo ko tin nai sung be na lu ya ku mi jao no a si khawh chungin rak bawm cio hna tin ka boyfriend kan sawm hna. Le tu zan caan ah tampi na dat khawh tikah ka lawm. Le tu zan caan ah bia thawngṭha bia tuah dingah kai tim mi cu ding ah tu no ဆွေးနွေးဖို့ကျွန်တော်ရွေးချယ်တဲ့ကျမ်းပိုဒ်ကတော့မနေ့ဖတ်ပြီးသားမှာဖြစ်ပါတယ်။အဲဒီကျမ်းပိုဒ်ကိုကျွန်တော်တို့အခြေချဲ့တော့ပြန်ပြောမှာဖြစ်ပါတယ်။အာနေဇန်ကန်ရချမ်ခါကန်ရရလာလဲကန်ရချီရလာနေဇန်ကန်ရလခါဇေရစီဇေရစီတစီအတုံမနေ့ကျွန်တော်တို့ဆွေးနွေးတဲ့ကျမ်းချက်ကတော့ Second King chapter 4 chapter 4 verse 26 Siangpahrang kuat hnihnak a ngan pali a hme paruk hlei 26 nak a si. Khika zawn kan hmuhmi cu na dam maw, na va ta dam maw, na fa ta dam maw, nan chung dihlak in nan dam maw ti si. အဲ့မှာဘာတွေ့ရလဲဆိုလို့ရှိရင်မိသားစုအားလုံးနေကောင်းရလားဆိုတဲ့ဖြစ်တယ်။ခင်ဗျားတဲ့နေကောင်းလားအယောက်ျားနေကောင်းလားအမျိုးသမီးရောနေကောင်းလားကလေးတွေရောနေကောင်းလားအားလုံးနေကောင်းကြလားတဲ့နော်ဒီကမှာကျွန်တော်တို့နာမကျန်းဖြစ်တယ်ဆိုလို့ရှိရင်ကျွန်တော်တို့မှာကျန်းမာခြင်းခန္ဓာစိတ်ဝိညာဉ်ရရှိနိုင်ဖို့ရအတွက်ကျွန်တော်တို့အရေးကြီးတာကကျွန်တော်ကျွန်မဖျားတယ်ဆိုတာသိဖို့အရေးကြီးတယ်။kan dam lo na kha i kha i sa thao cu tikah dam khawh a si dam lo na i thei lo cun dam khawh si lo စေမတဲ့ခရစ်ဝင်ကျမ်းအခန်းကြီးကိုခန်းနဲ့စနစ်မထိုင်ငါပကွာအမေလေဒီဇောအခန်းစဘွန်ဒီကဇောkan mu me tu Jesu ne a zo mi ne sibawi an herh a dam mi nih cun sibawi an herh lo te အဲ့မှာစီမတဲ့ခရစ်ဝင်ကျမ်းခန်းကြီးကိုခန်းနဲ့စနစ်မှာပါတွေ့ရလဲဆိုလို့ရှိရင်ခရစ်တော်ဘုရားကပြောတယ်နာကြားမှာတော့သူတွေဆဲဆရာအလိုမရှိဘူးတဲ့တခါအလိုမရှိဘူးနာမကြားဖြစ်မှာနော်မဘာဖြစ်တာလဲမကြားမှာတော့သူတာတယ်တဲ့ကြားမှာချင်းအခွင့်မရှိတော့သူတာတယ်တခါဆရာဝန်နော်တော့မှဆဲဆရာအလိုရှိတယ်တဲ့ဒီကမိတ်ဆွေတက်တာမှာတော့တကယ်ကြားမှာရဲ့လားနော်မိတ်ဆွေတက်တာမှာတကယ်ကြားမှာရဲ့လားမိသားစုအားလုံးကြားမှာရဲ့ခင်ဗျားတို့တင်းတော်ကြားမှာရဲ့လားခင်ဗျားသားသမီးတွေတကယ်ကြားမှာရဲ့လားခါရစိတ်ဝင်နေအားလုံးသုံးဖက်စလုံးကြားမှာရဲ့လားတက်စာထင်းလုံးကသရာဝအဒီလာနန္ဒမ်တက်မောကနာလေပေါ်ကကလေသူမီပေါ်ကနန္ဒမ်တက်မောနနနကနဒမ်လို့စီအတော့အဒမ်လုံးနဲ့ကိုရကခေါ်စရောဘာပွဲလဲနာကြားမှာချင်းမကြားမှာဘူးဆိုလို့ရှိရင်ပွဲတပင်သွားလို့မရအောင်လက်ထပ်ပွဲတွေမင်္ဂလာဆောင်ပွဲသွားလို့မရအောင်အစာသွားစားသမင်းသွားစားလို့မရအောင်ပါတီမှာသွားလို့လည်းမရအောင်ကန်ဒမ်လို့ဆက်ပါတီကခေါ်လို့စလုံးစောကျိုးတော့ကနဒမ်လို့စီစီတော့နာခင်ဗျာကြားမှာချင်းမရဘူးဆိုလို့ရှိရင်တို့တငယ်ပွဲတော့ဖြစ်တော်နဲ့လက်ထပ်တဲ့ကြမှာခင်ဗျာအဲ့မှာလာနိုင်မှာမဟုတ်ဘူးသူသာတော့ကန်သွားနိုင်ပွဲအတွက်ဘာရေးကြည့်လဲဆိုလို့ရှိရင်ကျွန်တော်ကျမတို့ဘာရေးကြည့်လဲဆိုလို့ရှိရင်ကျွန်တော်ကျမတို့ကြားမှာဖို့အရေးကြီးပါတယ်နော်ကန်ဒမ်ဟောင်း Cu ca cu kan dihlak in kan dam hau. Kan dam lo ahcun kan kal kho lai lo. Cu ca zahan zan ah siangpahrang kuat khatnak ah kuat hnihnak a ngan pali kan ceih hna i cu kong ah Sunam mi le kong kan ceih tuzan cu a ngan panga nak kha kan ceih hna lai. Siangpahrang kuat hnihnak a ngan panga nak kha kan ceih hna lai. A ngan panga chungah kan hmuhmi cu hika zawn ah Naaman siangpahrang pa kong kan hmuh ṭhan i Naaman siangpahrang pa a dam lonak kong kan hmuh ṭhan. အခုကျတော့မနေ့ကကျွန်တော်တို့ဆွေးနွေးတာဘာလဲပမာလိုနဲ့ဘယ်လိုခေါ်လဲ Second Kings ဓမ္မ ဓမ္မရာဇဝင်သတုထ စတုထဆောင်ရဲ့ဓမ္မရာဇဝင်စတုထဆောင်စာဆောင်စာဆောင်လားဆောင်လားစာဆောင်ပဲဓမ္မရာဇဝင်စတုထဆောင်အခန်းကြီး၄ကိုမနေ့ကကျွန်တော်တို့ဆွေးနွေးတယ်ဒီကအခန်းကြီး၅ကိုဆွေးနွေးမှာဖြစ်တယ် Second Kings chapter 5 ကျွန်တော်တို့ဒီနေ့ဆွေးနွေးရမှာကအဲ့ဒီအခန်းကြီး9ကိုကျွန်တော်တို့ဆွေးနွေးမှာဖြစ်တယ်။အဲ့ဒီအခန်းကြီး9အငယ်15မှာဘာပြောလဲဆိုလို့ရှိရင်နာမန်မင်းကြီးကဘယ်လိုပြောလဲဆိုလို့ရှိရင်အခုအချိန်ကနေစပြီးတော့ငါသိတာကဣတရေလဖရာတာလည်းအသက်ရှင်သောဘုရားဖြစ်တဲ့ကြောင့်ဒီနေ့ငါသိတယ်တဲ့ဘုရားရှင်နာမတော်ဘုန်းကြီးပါစေ အာမင် ဒီနေ့ကငါကထိနေဆိုဣသရေလပချင်လောင်ခအလုံးနေလေနေလပချင်တက်တက်အစီတမီခကျူဟနကရထေဘလနေလောင်ကထေတဲ့ဝိုင်ဘာမန်သဆဆတူဇန်ဇန်လပချင်ခလထေတက်တက်မတူချိုနာပချင်ကောင်ကန်ကောင်နာကဒီနေ့မှာကျွန်တော်တို့ဖရာသခင်ဆိုတာတကယ်ရှိရလားဘသူလဲဆိုတာကျွန်တော်ဒီနေ့တင်တယ်အဲ့မှာဒီမှာရှိနေတဲ့လူကြီးတော်တော်များများကဖရာသခင်ရှိတာမရှိဘူးလားဆိုတာတော့မသိတော့အဲ့ဒါကြောင့်ခရစ်ယာန်တဲ့ဒါပေမဲ့သူတို့ကသူတို့ပုဂ္ဂိုလ်ရဲ့ဖရာမသိတော့အဲ့လိုပြောလာတဲ့အခါမှာဘာဖြစ်လို့လဲယုံကြည်ခြင်းဆိုတာကြားနာခြင်းကလည်းကြားနာခြင်းဆိုတာဘုရားသခင်ရဲ့ဟောလဲနှုတ်ကပတ်တော်ဟောခြင်းကလည်းလာတယ်သူတစုံနာသူထိနာထိနာပချင်းပေါချင်းနာအချင်းဘယ်လိုကထိလို့စတို့တာတွချေဟာတို့ဇာတနာရှမ်းပနာငန်ပနာနာဆုံးကလည်းရောထားလိုက်အမေပအငါပနာမဲလေငါဆုံးနာမရှမ်းပနာပါလေတင်းချိုနေဟန်ထောဧကထိနေချိုဣသရေလပချင်းလောင်ကအနုမေစေတဲ့အနုမေပချင်းတော့တဲ့စေဣသရေလပချင်းလောင်လောင်ခါအရှိရတဲ့တို့ဇာတနာနန္တာနဘီယနေပချင်းခါနလောင်နာကအနုမေအထက်နေမရှိတဲ့တေပို့ပဲမော โอเคတခုကျွန်တော်ပြောမယ်ကလေးတွေလမ်းလျှောက်တဲ့အချိန်မှာအားလုံးမကြည့်ကြနဲ့နော်ကျွန်တော်ကိုပဲကြည့်ကြပါအယောမချောလေးကြပါကြည့်ကြပါနော်ဘာလို့လဲဆိုတော့ကလေးတွေကြည့်တယ်ခင်ဗျားတို့ကြည့်တယ်ဆိုတော့အာအာရုံကပြက်ကုန်တာဗောဟုတ်လားတကယ်တော့ကလေးတွေကများတန်းနဲ့ထပ်တွေ့နေတာပဲကျွန်တော်ကျတော့တပတ်ပဲတွေ့တယ်ဒါကြရင်တော့ပျောက်သွားပြီတွေ့မှာဟောတွေ့ချင်တယ်ဒီဆရာကိုတွေ့ချင်တယ်ဆိုရင်တော့မလာတော့တူတာစစ်စစ်စစ်တော့နေနာတဲ့ဘာလဲတူတူရီဟောအန်တော့တော့တော့လည်းတေကိုဟမ်းမတခါလုံးကောနာကဲမဆိုနကပူလောနကမူခေါ်တယ်လို့ဟဲ့ကဲတော့တော့တော့တူကတော့စကောစကောလုံးတော့အဲ့ဒီခန်းကြီးကိုကျွန်တော်တို့ဆွေးနွေးမှာဖြစ်ပါတယ်တော့ဆိုတော့လက်တဲ့စအာအဘောရဟန်အဘောရဟန်စမစလောတာကန်စပ်ရထားလိုက်အဲဒါတော့ခါတော့မပေါ်လို့တော့စလောမလဲပတက်တဲ့ခါကစပ်ထားလိုက်ဒီကောင်ကဆွေးနွေးတဲ့လူတွေကြောတဲ့စစ်တဲ့ဆိုနာမန်စံဟမ်ပါကောင်ခါတဲ့ဒီကကျွန်တော်ထုတ်တဲ့တိုင်းတိုင်းနဲ့တက်ချင်တာကကြားမှာရတယ်ခင်ဗျားကြားမှာဆိုရအောင်ဖြစ်ကြားမှာလားတကယ်ကြားမှာလားကိုယ့်ကိုယ်ကိုကြားမှာလားဆိုတာစမ်းစစ်ဖို့လိုပါတယ် Are you alright tonight? I want to know. Are you really alright? Are you you are okay or not? You have to check yourself. ကန်လိုနာကန် check ဟောကဒမ်မောဒမ်လောမောဟောဒါအစီတင်ခါကန်ငါဟောဘလေကျမပွိုင်ဒီနေတော့ဇောနာငဲကိုနာရင်ကဇောတရားဒီထဲလောက်စကဇောတရားထဲလောက်ပွိုင်နေလို့ကဘာပေါ်မှာပြဿနာအကြီးဆုံးကနာမတမယောဂရှိတယ်နဲ့ယောဂရှိတယ်လို့မသိတာအခက်ဆုံးပြဿနာအကြီးဆုံးဒမ်လုံးနာတဲ့ကဒမ်ကိုရတဲ့အုပ်ခါအပိုတာတကစအဒမ်ဘန်တလုံးခါယောဂရှိရတာနဲ့နော်ယောဂမရှိတလို့လို့နော်နေတာပြဿနာကြီးဆုံးဇေရမီတမ်ပိခန်ချီလဲမန်တီစီစီအတော့အန်ဇောနာအိုမန်တေလဲမလို့အဆန်ဇန်အီယာလာမကလာဝီအီယာကေကွင်အချီကန်ဒီလဲမမနာကေအန်ဇောနာအိုမ်မလမအန်ဟလရောမအဒမ်နီဘန်တော့အန်ဟိုလ်အန်ဆိုလ်အန်စံလျိုပြရောလောပြန်ချီလဲမဘာဖြစ်လို့လူတချို့လူတွေဟာဆိုလို့ရှိရင်မထင်မဲ့နဲ့လမ်းလျှောက်ရင်းနဲ့လေးကြပြီးမှဆုံးသွားတယ်တချို့လူတွေအဲ့ရင်းနဲ့ဆုံးသွားကြတယ်ဘာကြောင့်လဲဆိုလို့ရှိရင်တတို့ဒီယောဂရှိမှန်ကိုပါတာကိုမသိတဲ့အတွက်ကြောင့်ဖြစ်တယ်အဲ့ဒါကြောင့်မလို့တတို့ကျမ်းမာတတို့လမ်းလျှောက်ရင်းနဲ့တတို့တွေးရင်းနဲ့နေရင်းနဲ့တော့မထင်မဲ့တဲ့တစ်ခါတစ်ခါတို့ပြတာရှုံရှုံကြတယ်အဲ့ဒါကြောင့်ကျွန်တော်တို့အသက်တာမှာအရေးကြီးဆုံးကျွန်တော်ကျွန်မတကယ်ကျမ်းမာရဲ့လားဆိုတော့နော်ကျွန်တော်တို့ရဲ့စာမပွဲအများအားခဏခဏလုပ်တာဒေါက်တာလို့ပြောကိုပါတာကိုစဉ်းစားစစ်တာအရေးကြီးဆုံးပါကံမလေးကံမကဟောတာကစေကဒမောဒမ်လောမောဇေဒကလောတိမိခါအတူလေအတူအတူလေအတူရေ is all time is take time is sit time ခါဘိုးပါမေအကလူတဲ့ဆန်သူဇာတူဇန်ဇန်ကရမေကိုကနာကနူလေကပါတဲ့နာနန်ဒမ်တပတ်မောကန်ဒမ်လောအစုနာပွိုင်တူလိုက်ဒမ်လောခါ i thek cho dam ol de. အရေးကြီးနေမယ်ဆိုအရေးကြီးဆုံးကကျွန်တော်မှာကျမမှာယောဂရှိတယ်ဆိုတာသိတာကျန်းမာခြင်းရဖို့အတွက်ပထမချက်ဖြစ်တယ်။ခင်ဗျားယောဂကဘာလဲဆိုတာမသိတဲ့ကုလို့မရဘူး။ဘယ်ဒေါက်တာစီမှာပဲသွားသွားယောဂကဘာယောဂလဲဆိုတာမသိမချင်းကုလို့မရဘူး။အမကြီးကုရင်တော့ပြန်ဆုံးတယ်နော်မထင်ပဲနဲ့ဆုံးကြတယ်။ကြိုးတကန်နော်နကပေါ်ဒီနေဆိုဒေါက်တာစင်ကလည်းမဝတန်ခေါ်စလို့အကြီးကြီးနဲ့ fast လေကန်တဲ့ရောက်တစီတော့ဇေဘန်တော့ဇောတ်တကနေ TV မောစကောမဲ AIDS မော Zaydakanay yoga our sickness. We have to know how, what is my sickness? What our sickness? Zaydakan lo na si tin ka kan te chu lo lo ma to te se dam nak si kha ama le ne kan han ko si bai pa kan thas ko se tu bai ban to kan thlarau nei kap zo kan dam lo na kan thei ti ka khan boi pa pan nak je kan thiam ne boi pa kan pan cha kan dam nak se boi pa kan thas ko se ကျိုးကြောင့်ကျွန်တော်တို့တက်တာမှာလည်းပဲထူနေတဲ့ကောင်းပဲဝင်နေတဲ့ဆန်တဲ့အရာမှာကျွန်တော်ကျမဒီနေရာမှာယောဂရှိတယ်လို့ကျွန်တော်တို့သိလာတဲ့အခါမှာကိုယောဂကိုကိုယ်နိုင်တော့ဘုရားသခင်ရှင်ကျွန်တော်ဆက်ကပ်လာတဲ့အခါမှာကျွန်တော်ကျမ်းမာခြင်းအနာမီပြရတယ် အာမင် အဲ့တော့ကျွန်တော်ကျမတို့ရဲ့တက်တာမှာဘာအနာရှိတယ်ဆိုတာပထမဥစ္စာသိဖို့ကအရေးကြီးတယ်အဲ့ဒါမသိတဲ့ဆိုတော့တတ်ချင်လို့မလို့ခင်ဗျာဖိတ်ခေါ်ပါအသက်တာမှာဖိတ်ခေါ်ပါဒေါက်တာဖြစ်သွားနော်ချက်ရင်လောက်တဲ့ပါဖြစ်တယ်ဘာရှိတယ်ဆိုတာ ကျိုးစားတဲ့နော်နာကကနော်နာကခေါ်တာဇေဘန်တော့ကနော်နာကဇေထောကဇေဒမ်နော်နာကဇေဇောနာကကနေတိမတူဇာတကနော်ကဘာနဆံကမောကိုလကနာဒီကာရာမီမီနိုတတဲ့နာကငါဆံတော့ကတိလာမောတူဇာနာချီခေါ်ဟဲတဒုံရိလိုက်တဲ့စလို့အချီခေါ်မီနော်တကစေကန်တက္ဆာနိုလျောခရာကောင်ရောလောတော့ကန်မွန်နာကအစနာကောင်ဝေပန်လို့ကျွန်တော်ကျမတို့ခန္ဓာကိုအသက်ရှင်နေတဲ့အချိန်မှာဝိညာဉ်အတွက်ကျွန်တော်ကျမတို့မစင်စားဘူးဆိုလို့ရှိရင်နော်မှာစဉ်းစားမဲ့ချင်ရအောင်မဟုတ်ပါဘူးခန္ဓာကိုဆုံးသွားပြီးတည်သွားပြီဆိုလို့ရှိရင်ဝိညာဉ်အတွက်သူဝိညာဉ်အတွက်ကျွန်တော်တို့နောက်တစ်ခါစူးစမ်းလို့မရတော့ဘူးအကြောင်းခန္ဓာကိုအသက်ရှင်နေတဲ့အချိန်မှာကျွန်တော်တို့နော်အသက်တာအတွက်ကျွန်တော်မှာကျမဘာယောဂရှိလဲဆိုတော့ကျွန်တော်တို့ပေတေချာချာနားလေသဘောပေါက်နိုင်ခွင့်အတွက်စူးစမ်းဖို့ရည်ကြီးပါတယ်လို့နော်ကံတော်နာကဟုတ်တာကတောင်းတော်နေတဲ့ရစေစိတ်တရားတဲ့ခါကံထိတ်ချမှာတယ်ကံခတ်ချမှာတယ်ဟော ကချိုကန်ဒမ်နာနန်တိစေလဲတူဇန်ချနာဒီကဇနာရှမ်ပရံကွတ်တီနာအငန်ပငါဆွာကန်ဟိုမချိုနာမန်ရှမ်ပရံပါအောင်စေဒီမှာဓမ္မရာယုံချာစတုထဆောင်အခန်းကြီး9ထဲမှာကျွန်တော်တို့တွေ့ရတာကနာမမင်းကြီးရဲ့အသက်တာဖြစ်ပါတယ်ဒီပုံပင်ကြတော့ခဏခဏကြားနဲ့ကြားကြကြားလက်ရှိတယ်ဟာလေပုံပင်ဖြစ်နေတယ်ပါနာမရှမ်ပရံပါအောင်စနထေးလမကလမဲအဒန်ဆိုတန်ထေးတဲ့ကဆိုအထေးလို့မနမောနော် yes ဟုတ်တယ်နာမမင်းကြီးအကြောင်းလည်းသိတယ်မဟုတ်လားအများအားချက်တချို့တင်တော်ပါဆိုလို့ရှိရင်အချိန်ပေါင်း100အပါပဲဟောကြတယ်ဒါမဲ့ကျွန်တော်ကဘယ်မှာရှိတယ်ဆိုတာမသိကန်နိုနကန်အဘိုးစခတ်တယ်လို့ကန်ခရစ်ဖဝန်ချင်လည်းမပဲကောအဆုလကတဲ့ရောဘိုင်ကန်လည်းမကောအဆုလကတဲ့ရောဆိုကျိုးစားတဲ့ဇာကန်ဒမ်လို့ဟဲ့လို့ကျွန်တော်ကျွန်တော်တို့ယောဂါမတူကြဘူးတချို့လူတွေကပါတာကြီးကိုကန်းဆိုင်လို့ယောဂါပဲဖြစ်တယ်တချို့လူတွေကတင်းတော်ကိုချစ်လို့လို့ယောဂါရတယ်တချို့လူတွေကလူမျိုးကိုချစ်လို့လို့ယောဂါရတယ်ဟာငါဟာခါလူမျိုးငါကတိရင်လူမျိုးငါကကချင်လူမျိုးဆိုတော့လူမျိုးကိုချစ်လို့လို့နော်ကိုကိုယုံကိုပဲယုံကြည်ရမယ်ဘုရားကမလို့တချော်ဖြစ်ကုန်တယ်မလို့လို့နိုင်တော့ဘူးဟာစကားမတူနေတဲ့အတွက်ကြောင့်ငါဖျားတို့ဖျားပူကြည့်တယ်လို့ငါဖျားပူထဲတယ်လို့အိုးမပေါ်လိုက်ပေါ်တယ်ပေါ်ပေါ်တယ်လို့ပေါ်လိုက်ဒီပေါ်လိုက်နဲ့ကနကလည်းစစ်စစ်ကနကမပချင်းသနန်တဲ့မတကနတကဖာရဲကနသနန်တဲ့မတအဖာရဲတော့နေနပိဖွန်တော့တော့ဟဲဘွိုင်ပါနာကန်ဖီနာတဲ့ဘွိုင်ပါကန်ဖီတာမတော့စေဘွိုင်ပါမန်တကစကောဆာဖျားတဲ့လူတော်ရှိတာကမင်းကျွန်တော်တို့ရဲ့အမျိုးတွေချစ်တာတဖျားချစ်တာမဟုတ်ဖျားတောင်ကခင်ဗျားအမျိုးကိုတော့ချစ်ရင်အကုန်လုံးကောင်းချစ်ခံစားမှာဖြစ်တယ်အတင်းတော်ကိုလည်းဖျားတဲ့ကအတင်းတော်ကိုအမြဲတမ်းပထမမှာချစ်ဖို့ရဖျားမခံလို့ဖျားကိုအရင်ချစ်ပြီးမှအတင်းတော်ကိုဖျားကချစ်တယ်အဲ့ဒါကဖျားတောင်ကျွန်တော်တို့တာဝန်ကဖျားကိုချစ်ဖို့ကျွန်တော်တို့ကျမ်းစာနားတွေကကလွဲတချို့ဖြစ်လာတဲ့အတွက်ကြောင့်ရောပါတယ်ဖြစ်တယ်။ Kan nawl nak ah si Bible kan fial ning kha aa leng ta le dik te kan nawl nak ah a pi lo ah. Le cu caah cun zei a si ti si cu kan nawl nak ah khan ṭha tein kan i sik ṭhan, kan i zoh ṭhan hau. Le Naaman kong hi tlawmpal te ka vun chim ṭhan lai. Tuzaan ah Naaman siangpahrang pa kong kan dihlak kan i ruah hna lai. Naaman siangpahrang pa cu Naaman siangpahrang si lo ralbawi pa. Sorry, siangpahrang ti kha si lo ralbawi. Ralbawi. Naaman ah simaying in cim ho tuah ka le ဘလို့ဘလို့ခေါ်လဲပမာလို့စစ်သူကြီးနာမန်မင်းကြီးဟာစစ်သူကြီးတော့အဲ commander ပေါ့နော် commander ပမာလူနဲ့တော့မသိဘူး commander တော့ဘယ်လိုခေါ်လဲမသိဘူးသူကဘာလဲဆိုလို့ရှိရင် ဘိုးပခတ်စေနာမဆ siangpahrang pa cu bawi ka von chim cang lai. Naaman siangpahrang pa cu nikhat cu zei dah si ti cu a dam lo. Zei dam lo nak dah nei a pum dihlak in hma a ngei. A pum ah hma a ngei. Asinatein Naaman ralbawipa kha a lengmi nih ralkap angki aa hruk i ralbawi thuam aa i thuam i a lenglei a zohmi paohpaoh nih a dam lo tiah an ruah dih. A zawtnak kong hohmanh nih an thei lo. A zawtnak kong a theimi cu pakhatnak ah amah, a pahnihnak ah Pathian. A nupi zong nih thei lo. A nupi a sut pah lo ka thei ka thei lo. Nuva le zawt te hau mi theih nu le cu. A nupi zong nih thei lo. Ho zong nih thei lo. A chim lo, a chim hna lo. နာမည်ကြီးဟာဆိုလို့ရှိရင်သူ့မှာအနာရှိတယ်တကိုယ်လုံးအနာရှိတယ်တိုးတော်များလဲအပင်လူတွေကသူ့မှာရောဂါရှိတာမရှိဘူးလားဆိုတာသူတို့မသိနိုင်ဘူး။ဘာဖြစ်လို့လဲဆိုလို့ရှိရင်သူကစစ်ဝတ်စစ်ဝတ်စုံဝတ်ထားတယ်အင်ဂျီကောင်းကောင်းလှလှလေးဝတ်ပြီးမှရုံးမှာအမြဲတမ်းသွားလိုက်တယ်သူအပင်ကလည်းကြည်ကြားမှာတလူလူဖြစ်တယ်တိုးတော်များလဲအထဲမှာတော့ရှားတယ်ဒါပေမဲ့ तू ကကျွန်တော်ဖျားတယ်ဆိုတာတခါမှမဝန်ခံချင်ဘူးပြောလည်းမပြောချင်ဘူးနာမမင်းကြီးဟာ तू ကအနာဆွဲတဲ့ခါမှာသူ့မှာအနာရှိလာတဲ့ခါမှာသူ့အပြစ်ကိုသူ့ရောဂါကိုစောစောစစ်စစ်သူများစီမှာပြောရစောစောစစ်စစ်သူ့မှာသူ့ရဲ့အနာငင်းမှာဖြစ်တယ်တိုးတော်များလဲသူမပြောချင်တဲ့အတွက်ကြောင့်အချင်းကြာကြီးဆွဲထားတယ်နှစ်ပေါင်းများစွာကြာကန်းတော်ကနာမရဘိုပါခအဖောင်းဒီအဒမ်လုံးရစီနာခါတူတဲ့ခါရချင်းဆဲလို့တူတဲ့ဒမ်လာ A chim duh lo i ai chiat peng ca kha sa ti dam lo. Cu ve bantuk tu zan caan ah thlarau lei zong seh na lungthin a dam lo nak, na ruahnak a dam lo nak vialte kha na thuh peng lengmang i a dam bantuk hallelujah amen na ti lengmang cu zeitik hmanh na dam kho lo. A caan rau tu kum ah piang thar ding mi hna kha kum nga hrawng na hngah hau lai. Mah cun Khrihfa upa le le nan chim chih hna lai, nu upa hna nan chim chih hna lai, star ngai na thu lengmang lai, nan pa nih na chunglei te um ve lai, mi nih na nan thei fawn hna lai lo, cu cu te cu he nan i put lengmang lai, nan hmai pan khom lo, na te nan i pan ter lai, nan lungthin ah cun zeidah lo lai, cang cel. Tucaan zei si kan nawn lak ah khan lenglei cu a dawh ngai kan lo ter. အဲ့တော့ကျွန်တော်ကျွန်တော်တော့နာမမင်းကျွတ်တခါတခါကျွန်တော်တို့အနာရှိမှသူများရှိမှမပြောချင်ဘူးအနာရှိတယ်ဆိုတာမပြောချင်ဘူးအပြင်ကနဲ့ဝေရင်လိုလိုဘာလိုလိုတကယ်ဖရားတရားခန်းဆန်းတယ်လို့လို့အပေါ်အင်ဂျင်ဝတ်ထားတယ်ဆိုတော့အဲ့ဒီချိန်တော့မှတော့ချက်ချက်မလုပ်ခဲ့ပါပါအာမျိုးသမီးဟောပါလေဒီမျိုးသမီးတော့ထားလို့ပြဆိုတော့ဝမ်းသာတော့ဒါမဲ့အဲမှာတော့ဘာမှမရှိဘူးဝေရင်နဲ့ဆိုင်တဲ့ဟာမပြောနဲ့ဇာတိနဲ့ဆိုင်တဲ့ဟာမရှိဘူး အဲအကြောင်းမလို့ကျွန်တော်တို့အသေးတော်မှာပြဿနာကြုံနေတာသူသဖြင့်ကျွန်တော်တို့နော်မိသားစုမှာပြဿနာကြုံတာကျွန်တော်တို့ယောဂစစ်မိုင်းကိုပထမကမသိဘူးဒုတိယသိရတာနဲ့မပြောချင်ဘူးတတိယပြောရတာနဲ့ကုမဲ့သူမရှိဘူးအဲ့ဒါကြောင့်လို့ကျွန်တော်တို့မှာတကားမှကြားမှာဖြစ်နေရအောင်သူစကားပေါ်တာကကန်လို့တင်ခါကန်ချင်လို့ကန်ဇောမခဏကန်ထဲလို့ပဏိနာကန်ထဲနာကန်ချင်လို့ ပထမနာကန်ချင်နာကန်ဘုံဘုံတန်လို့ဇောတော့ဆိုဇောလေဇောအတော့ငါစေလာချောယောဂ plus ဖျားနာခြင်း equal to death ဆိုတဲ့စေတေချင်းနော်ယောဂ plus အပေါ်ဖျားနာခြင်းညီမျှခြင်းတေချင်း download plus ဇောနာဇော equal to တဲ့စေရှိဆိုတော့နချင်းလို့နထိလို့နထိလို့နချင်းလို့သာအနဘောလို့အနဘောလို့သာနချီနချီသာတဲ့စေနနေမဟာဇေလုံးနာမချီပပနေဟဲဆိုတော့နေစရတရာလေချီနေပပနေဟဲတော့တေတော့သူတွေဘာလဲဆိုလို့ရှိရင်တော့တို့မှရှက်ရှက်မရှက်တော့အရှက်လည်းမရှိဘူး။ ကောင်းလဲမာတယ်လူတဲ့အလောင်းပြဘူးလားတားကောင်းပါတယ်ဟဲ့ချလဲဆိုတော့မချချင်ဘူးလူတဲ့အလောင်းပြဘူးလားဟဲ့ချပါလားကွာဆိုတော့မချချင်ဘူးကွာစကားပြောပါလားဆိုတော့မပြောချင်ဘူးဘာဖြစ်လဲတည်တဲ့အတွက်မာနကြီးတာလူတည်တဲ့မာနကြီးတယ်ကွာထိုနည်း၎င်းပဲဝိညာဉ်ပါမှာတည်တော်သူတွေအတင်းတော်မှာမဲရပြဿနာလုပ်တယ်ဟောပြောရမှာလည်းမပြောဘူးဟောလို့ရမှာလည်းမလုပ်ဘူးဒါပဲအခုချိန်ထက်ငါခရစ်ယာန်ငါလူကြီးလူနေချင်ကြတယ်အဲ့ကပြဿနာဒီတင်းတော်မှာလည်းဖြစ်နိုင်တယ်နော်ဟုတ်တယ်လို့လည်းတော့ခင်ဗျားတို့နော်နေနိုင်တယ်ဒါပေမဲ့အထဲမှာအနာမရှိမှာမသိဘူးသူတကန်တော့ငါအခိကရာမီတဲ့ဟာဒါမီနာလောချေကမီနိုပငါကနောတုကေလင်လေကတော့တုတေလာနမ်ချုံလေဇေမနုံလောဝတ်ဟဲလနန်တာကလေချောဟဲလက်စောမန်ဆလလောမန်ကကန်ခမ်နာဟဲလနန်တာလဲမယုတ်သေးဘူးနော်မင်းနဲ့ရှုတဲ့နေရာငရဲတီမှာတော့မကြောက်မယုတ်သေးမင်းနဲ့ရှုကြည့်လိုက်အနတ်တော့ပြင်းတယ်အဲ့ဒီလိုများငရဲတီမှာလည်းရှိတယ်တဲ့နော်အတော့လည်းဆဲလိုက်သမားတွေထိုင်နေသမားတွေဆိုလို့ရှိရင်ငရုတ်တီးကိုမီးနဲ့ရှုတဲ့ငရဲတီကြောက်အလေးကျန်ပူအစုမီပေါ်ထိုင်ဒီမောင်မီပေါ်ပြန်ဒီနဲ့ပေါ်ပေါ်မီပေါ်ဟာမမ်ဖက်အန်ရောနာဟဲရာနန်ဒါလဲအမွေးတုကလည်းနန်ဆဲလိုက်လို့ဟဲတာဆောဆောတဲ့ပါလေမမ်ဖက်ရောနာဟဲရာအဖက်တာဟဲဆဲ Jo cha zo de se kan no na kan na ma na ba te pa ba te a da ba te kan no တေချင်းဆိုတာနော်လူကြီးလူငယ်မရှောင်ဘူးနော်အချိန်တိုင်းတေပါပဲတေမင်းနော်တေချင်းကိုစေရင်ပန်တဲ့ဆရာကြီးကဟဲ့တေတော့ဆိုတော့တေတာပဲသူသာတော့မင်းတို့နာတော့ကန်ဆရာဥပါတော့ကန်ဆရာအချီနာကိုချီတာအတဲ့ကန်ချီကိုကန်ချီနာတဲ့ကန်ဟောင်းဒါကန်ဟောင်းကိုပါမင်းကန်စကောဆာနာမနာကိုပါသာတော့နာကဖာနေတော့နာဟဲ့အာကီအမစာရင်စနာအဒမ်မြလို့ဆိုနေနာမနာကိုပါနုံညကန်တော့ပြမစနာမလည်းကေမကန်စေတက်စာဇောနာကိုဆလောထင်းဇောနာတန်ကနေမိချက်ကကန်လုံထင်းအထူတော့တချို့လူတွေဆိုလို့ရှိရင်ဒီကျွန်တော်တို့စိတ်သဘောထားတာပြပတ်နာမမင်းကြီးပါပုံဆောင်လဲဆိုလို့ရှိရင်ယနေ့တင်တဲ့ကျွန်တော်ရဲ့အသက်တာပုံဆောင်တာဖြစ်တယ်။ကံမမောနာခါလန်တယ်စေဘိုင်တမ်ပစကန်မောနာဟဲကန်တမ်တက်တက်ကန်တက်ဆာစကန်ထေမောဒမ်လို့ဆိုမိချက်ကချိုကန်တုကန်တဲ့အဲနကန်တော့ကန်လောင်းတော့နန်တဲ့လောင်းဆောင်တဲ့ဆိုအနုမစလောကန်တဲ့ဆိုအနုဆောင်တဲ့ဆိုကန်လေတဲ့ချိုချိုချိုကရှိလီဖောက်လို့ဆိုတူတူကတမ်လို့သူဘာတော့ဇောကန်နနေဝသူစန်နာ Ni cakap tu kan kali tu kan tu kan patong na ma kan lom tu kai tu ka bek selai ya tu tu kalau kan kan na kan kan chung le kan do ngai na tu ကျွန်တော်တို့ပြင်ကန်းနဲ့နော်ပြောပြမကျူစာမပြောတယ်ဟဲ့နေကောင်းလာတယ်လက်တော့နှုတ်ဆက်တော့ဒါမဲ့ဘေးကနဲ့ပြန်ချချင်ကျွန်တော်တို့ကဘာလဲဆိုတော့လူတွေကဒါသဘောထားစိတ်သဘောထားမြင့်ပတ်တယ်အဲ့ဒါလည်းဘာဖြစ်တာလဲကြားမှာဖြစ်လို့ကြားမှာပို့ Kan dam lo ahcun damter kho tu Pathian um ko Bawipa min thangṭhat si ko seh. Ziangah chen shin si no. Naaman ral bawipa cu bawi ka a nupi zong he a nupi he ka ruah tak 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 te. Ni na voi tampi Khrihfabu hna maw nan chairman pa hna zawt na nan thei lo nan bawi tak tak ve lai cu Naaman nupi nan lo lai. Chairman hei to ni bok ram kan. Chairman hei te ve Khrihfabu pa ka si hei te. Bia hei ni ni uwas kan cu ro thama cu bia ni cu a sang pang te hei te. Ruat ei lai zong bia din. Ka cam te ko ba lung thong hei cam ve. A ṭha ngai na ko cam lo nak sal cu. Zela se te chan hin chan te no te kha ma no te kha te kha bia tau lai se le to lai ngong lai sa lai wa lai နဲ့ကျွန်တော်တို့မှာယောဂါတွေအများကြီးရှိတယ်။သူကဲ့သို့သောယောဂါကိုဒီနေ့ကျွန်တော်တို့ကုဖို့သူကဲ့သို့သောယောဂါရှိခဲ့တော့ဒီနေ့ကုပေးနိုင်တဲ့အရှင်တရင်ကျွန်တော်လာကြတယ်။တရားခင်တက်တယ်။နတ်တော်နာကလည်းဒီခေါ်လို့ဘိုးပါနဲ့ပေါ့ပေါ့။နတ်တော်ခေါ်လို့ဒီကဘိုးပါနဲ့အတော်ခေါ်နမ်ဟဲခေါ်လို့ဒီကဘိုးပါနဲ့အဟဲခေါ်သူစမ်းစတဲ့နတ်တော်ကကိုနဲ့ချက်ထမ်းနာမနာဘိုးပါတော့သူသာတဲ့ဟာဥစ္စာဟန်အလင်းနဲ့တိုင်တော့ပုံနာတဲ့အတော့ခေါ်တယ်လို့စာဘိုးခတ်တော့ Aram se la se te ton rala do we Aram se ta pa rala do we se la se te se ton ti ka na commander pakhat si ve mi pa le ton Aram se pa kut tangah commander pakhat a ṭuanmi pa nih cun ral va do Israel mi pawl kha va ting hna. A tawinak kan chim lai. Israel ko tuah Israel di Jews ရွာကိုသူတို့သိမ်းတဲ့အခါမှာသူတို့ကျွန်အဖြစ်ခေါ်လာတဲ့အမျိုးသမီးကလေးငယ်တယောက်ပါလာတယ်သူတို့ဟိုက import တဲ့ပေါ့ဗမာတွေ import လို့ခေါ်တယ်ထင်တယ်အခုကဗမာတွေကအရင်တော့ကဆိုလို့ရှိရင်ဆန်တဲ့နေကျွန်ပေါ့နော်ကျွန်ကိုသူတို့ကနာမည်ပြောင်းလို့ import တဲ့နာမည်ထားတာလည်းပဲဒါပေမဲ့သူနဲ့ဆရာကျွန်နဲ့ဘာမှမထူးတော့ဘာလဲဆိုလို့ရှိရင်ကျွန်တော်တို့ချဲတဲ့ကျွန်နဲ့ကျွန်တော်ရန်ကုန်ပြန်တော့လာဟာ import တွေများတလားမင်းနဲ့ဟိုကပေါ်ပေါ့ဒီကပေါ်ပဲပေါ်ကြီးပဲဒါစတဲ့စတဲ့တဲ့ကစာစာအန်တဲ့နိဘာအ sorry တော့တယ် Sel Naaman ralbawipa kha sal ca a teimi nu te a tawinak Jews minu Israel minu a tawinak Jews nan nan thei lo sala Judah Israel maw pakhat ko maw Israel minu te kha an tei i Naaman ralbawipa te inn ah khan rian ṭuan ding an chiah. Anih cu Israel Pathian kha a bia i Naaman ralbawipa a biakmi Pathian a biami si lo. Israel Pathian a biami sal nu te cu ngakchia te a si, sal a si, santlai lo te a si. Sihmanhsehlaw cu minu a nawnnak ah a nawngmi Israel Pathian a ngeimi nu nih cun a bawipa Naaman cu a zoh i a va chimh, a rawl ei a ti din dan, a thil hruk dan, a ti khol dan a zoh tikah a theihmi cu ka pupa hi a dam lo ti a theih. Bawipa min thangṭhat si ko seh. အဲ့ဒီ Jew Judah တဲ့ အမျိုးသမီးလေးကနော်သူတို့ကျွန်အဖြစ်ဖမ်းထားတဲ့အဲ့ဒီအမျိုးသမီးလေးကသူ့ရဲ့ဗါလဲသူ့ရဲ့အာဘာမှလို့ဘယ်လိုပြောလဲအဘောသူ့ရဲ့ဘီသူ့ရဲ့ဘီသူ့ရဲ့ဆရာလွယ်လွယ်လူငယ်တွေသိတော့ရအောင်သူ့ရဲ့ဆရာရဲ့အသက်တာကိုသူရေတော့ပုံစားတော့ပုံရေချိုးပုံသူကြည့်လာတဲ့အခါမှာအဲ့ဒီကောင်မလေးဖျားသခင်သူ့ရဲ့အသက်တာမှာရှိတဲ့ကောင်မလေးပါသိတယ်ဆိုကျွန်တော်ရဲ့ဆရာကြီးကျွန်တော်ရဲ့ဘီကြီးမှာယောဂါရှိတယ်ဆိုတာသူသိတာယောဂါရှိတယ်လို့သိတာသူ့မင်းမမဟုတ်ဘူးလေသူ့ဂျုံလေဘာဖြစ်လာလဲအရာခတ်တဲ့ကိုတည်တော့ဖရာသူ့အထဲမှာရှိတဲ့အတွက်ကြောင့်ဖြစ်တယ်ဘုရားရှင်နာမတော်မြင့်ကြည့်ပါစေကျွန်တော်ကျမတို့အသက်တာမှာဘသူကယောဂါရှိတယ်ဘသူကနာမကျမ်းဖြစ်တယ်လို့သိနိုင်တာတန့်ရှင်းသောဝိညာဉ်တော်ပဲရှိတယ်ဟာလေလုယာကာတော်နာကဟောတာဇွဲဟောတာတမ်လို့တရားကဖိတ်တုခါမီဖီပေါ်လဲ scientist ပေါ်လဲသတိပေါ်လဲစလော theology ဆန်းဆန်းအကြောင်းလဲစလောခက်လာအောင်နာလည်းတခါစီတဲ့ဝဘန်ခတ်စကောဆာဇိုရောကောရင်ချုံတဲ့ pakhat lei ni chungah Pathian thlarau bia cu thlarau a ngeimi lawng nih nan hngalh khawh. Hallelujah, Bawipa min thangṭhat ko seh. Kanmah nawnnak ah thlarau biatak kha um ta lo in cun mi zawt le dam kha hngalh khawh si lo. Nangmah nawnnak ah tuzan caan ah zeimaw dah kuak nan zut tlen nan zawt cu nan din tlen nan din mi nan huat tlen nan huat ti si ahcun kan huat ti a si si ahcun kan nawnnak ah cawnpiaktu saya kan nei lo cu na dam lo hi te chimtu thlarau thianghlim te kan nei lo cu cu ruangah kan nawnnak kan dam kho ti lo. ဘာဖြစ်လို့ကျွန်တော်ကျမတို့တက်တာမှာယောဂရှိမှမသိလဲဆိုလို့ရှိရင်ခင်ဗျားမှာယောဂရှိတယ်ကွလို့ကျွန်တော်တို့ပြောပါတယ်ပြောပြတဲ့သူတင်ပေးတဲ့သူအပြစ်ကိုပေါ်ပြတဲ့တန်ရှင်းသောဝိညာဉ်တော်ကျွန်တော်တို့အထက်အထက်မှာရှိတဲ့အတွက်ကြောင့်ဖြစ်တယ်။အဲ့ဒီတန်ရှင်းသောဝိညာဉ်တော်ရှိသောဂျိုးအမျိုးသမီးလေးကသူ့ရဲ့စင်ပရင်မှာယောဂရှိတယ်ဆိုတာသိနိုင်တာသူ့ရဲ့ဉာဏ်ပညာကြောင့်မဟုတ်ဘူး။သူ့မှာရှိတဲ့ဘုရားရဲ့ဉာဏ်ပညာကြောင့်သူသိနိုင်တာဖြစ်တယ်။ဘုရားရှင်တော်မှာဘုန်းကြီးပါစေ။ဘာနိုနာကကျိုးတော်ကန်ဒမ်ဒမ်လို့ကန်ချက်နာနေဆိုမင်းတို့ film နာကစလို့ခွေကလေးစေဆံသလောင်းကန်ဆုံးထမ်း Thlarau tel cu hngalh khawh si lo. Na thlarau kong ah cu ruangah mi tampi nih hi kan cawn mi Jesuh nih biatak tein kan chim i zeihmanh a si a ti le thlarau hrin ṭhan a si lo ahcun Pathian pennak chungah a lut lai lo a ti ko ngai. Kan nih cu hrin ṭhan kan duh cu. Cu bantuk cawnpiaktu hna cu hell mei ah ka chim mi kha manphek rawhnak hell mei an tuah te lai. Leona an nawnnak ah khan Bawipa biatak um lo tikah Bawipa bia kha an rel ko le a sullam an hngal kho ti lo. ကျွန်တော်တို့တက်တာမှာတန်ရှင်းသောဝိညာဉ်တော်မရှိလာတဲ့အခါမှာကျမ်းစာကိုဘယ်လိုပဲဖတ်ဖတ်အနတ်တိတ်ပဲတို့သဘောမပေါက်ဘူး။အနတ်တိတ်ပဲသဘောပေါက်တာတွေလည်းအလွဲလွဲချော်ချော်ကြီးဖြစ်တယ်။တန်ရှင်းသောဝိညာဉ်တော်အလိုတော်တန်းတော်ပတ်ချင်သူခက်စစ်တယ်။တို့တက္ကမနကဟဲမတို့ရစေတန်ရှင်းသောဝိညာဉ်တော်ကျွန်တော်တက်တာ။ No? Ha? A lo lo ti kan nunnak ah Pathian rianṭuan kha a herh Thiang Thlarau rianṭuannak kha a herh. Cu ta cu zei a si ti si ahcun Naaman ralbawipa a dam lo ti a theih tikah cu nu nih cun a pupa cu a zoh lengmang te a dam lo ti theih tikah a zaangfah. Bawipa min thangṭhat si ko seh. Zeiruang dah thlarau nunnak nei mi ram zawn ruahnak nih Bawipa min thangṭhat si ko seh. 在这么担心的为你の许多သူတူတပါးကိုကိုချင်းစာတဲ့စိတ်ရှိတယ်။သူတပါးကိုစာနာတဲ့စိတ်ရှိတယ်။အဲ့ဒီကျိုးမျိုးသမီးလေးကသူ့ရဲ့ဘယင်ကြီးကိုပါပြီးတော့စာနာတယ်ဆိုလို့ရှိရင်သူသိတာသူ့ထဲမှာစာနာတတ်တဲ့ဘုရားရှိတဲ့အတွက်ကြောင့်ဖြစ်ပါတယ်။ဟာလေလုယာ။မေတ္တာနဲ့ပြည့်တဲ့ဘုရားရှိတဲ့အတွက်ကြောင့်ဖြစ်တယ်။အမောနာတော့နာကခတ်နေဇွန်တော့နာခတ်ပချတဲ့နဲ့စာအခန်မိဒံတော့ကတော့ခေါ်တယ်kan nunnak voi tampi zei ruang dah mi dang zawn kan ruah kho ti lo i mi kan huat peng zei ah kan rel lo ti si ahcun kan nunnak ah cu dawtu Pathian cu rian a ṭuan ti lo caah a si. Tu dang can a dam taktak maw? Cu bantuk nunnak ah nan dam rih lo sa dam kan herh. Hi ka Khrihfabu hna nu le pa hna hlei cen nan fale ca dam nan herh. Dam kan herh. Fale vialte hna kan nu le kan pa kan hawikom ca dam kan herh. ကျွန်တော်ကျမတို့ကြားမှာပို့ရေးကြည့်တယ်နော်။nan dam lo si ahcun nihin ah okay cu ca cun zei a si ti si ahcun Naaman ralbawipa cu zei a tuah ti si ahcun cu anih nih ah Jew minu te nih a chimmi bia kha zeidah ra hmasat ti si ahcun cu minu te nih a pupa sinah ti a va kal dih cun ti ka pu te kan zoh e zei taktak man a si lo a ti maw a ti lo zei ti na ti Ka pu, kan zoh kan zoh lengmang e, na dam lo ti ka theih. Na dam lonak he damter khotu umnak ka theih ko te. Israel ram ah va kal law, profet kha tong law, na zawtnak vialte chung na dam lai ti Bawipa min thangṭhat ko seh. သင်ရဲ့ရောဂါကနဲ့ကျန်းမာမည်အကြောင်းကျွန်မနည်းလမ်းသိတယ်တဲ့။ဘယ်မှာလဲ။ဣသရေလမှာသွားမှ prophet နဲ့တွေ့သွားတွေ့ပါ prophet စီဖရားရဲ့သားဖရားရဲ့လူစီမှာသွားတွေ့တယ်။တင်းရဲ့အနာကျမ်းမှာရှင်းရလိမ့်မယ်တဲ့။ဘုရားရှင်တော်ဘာလို့ဘုန်းကြီးပါစေ။တန်ရှင်သောဝိညာဉ်တော်ကြီးကျွန်တော်တို့အမြဲတမ်းကျမ်းမှာရှင်းရဖို့အရာအတွက်လမ်းဖွင့်ပေးတယ်။ဘာလို့ရလဲ။ဘာပြောရမလဲဆိုတော့သူမြင်တယ်။Cu kan nunnak ah zei si ti si ahcun siangpahrang pa nih a dam khawhnak a zawn ruah a ngei lo si lo a kal nak ding lam kha a chim. Cu caah cun siangpahrang pa nih a kalnak ding lam kha a chimh caah ai lawm. Naaman ralbawipa cu na dam lo tiah minu nih a rak ti tikah a thin hung maw? A hung lo. Ka dam lo timi kha aa win khan. Tu ka များမှာရောဂါရှိတယ်လို့သူ့ရဲ့ဂျုံမလေးကနော်အင်ဖော်မလေးပေါ့ခုစကားနဲ့ပြောမယ်ဆိုအင်ဖော်မလေးကသူ့အရှင်မှာနေတဲ့ကလေးတွေကဟဲ့ဆရာကြီးရဲ့ဘုရင်ကြီးရဲ့ဒီမှာရောဂါရှိတယ်ကွာပြောလာတဲ့အခါမှာသူစိတ်မရှိဘူးဟဲ့မင်းကငါကလေးပဲနော်လူကြီးကလို့ပြောရလားမပြောဘူးမှန်တဲ့စကားဆိုတော့သူဝန်ခံတာပေါ့ဖျားစီကလည်းလာတဲ့စကားဖြစ်လို့သူသိတဲ့အတွက်သူဝန်ခံတာဖြစ်တယ် Bawipa bia a theih a chim tikah khan Bawipa mit in a hmuh i zawtnak a neih ti a theih a chim tikah khan minu i a bia ruangah khan Naaman ralbawipa kha thinhung lo. Zeiruang dah thinhun lo ti si ahcun Naaman ralbawipa cu toidornak ang khin a nei. Bawipa min thangṭhat ko seh. Cu ca cu damnak lam a chim i pan khai tim kan nih cu voi tampi voi tampi kan piahtana mi cu zei a si ti si ahcun mi nih Khrihfabu ah eh na kuang kha na zuat mi kong na ceih mi le hi hi ṭha lo hi kan ti cu kan nih cu kan thinhung cu he a tuahter le mah hi kan hei ti cu keimah nak kan ṭha deuh te lo kan ti cu cu no lo cia lo tu nya ka cu no ti ma ma le lo cu no lo pio le cu ma ba pi la le sei sun ma he tu le ba pi le ကျွန်တော်တို့ကကျွန်တော်တို့အပြစ်ဝန်ခံရမယ်အစားစိတ်ဆိုးတာအဲ့ဒါကြောင့်မကြားပါနဲ့ Kan nunnak ah zei ruang dah kan dam lengmang lo ti si ahcun kan nunnak ah mi nih hi Bawipa mi hna hi na palh hi kan ti kan rem lo ti kan cu dam kan i tim lo kan thin lam khong cu aa tuahter le amah cu zei na si hlei kan i khat dih ko lo ma kan ti lengmang kan ti lengmang i kan dam kho lo. Naaman ralbawipa cu a sinah tein ka dam na dam lo ti an ti kha thin hong lo. Damnak bawi um ti theih ca dam a duh Bawipa min thangṭhat ko seh. Tuzan caan ah dam taktak na duh maw? Tuzan caan ah dam na duh si ahcun damnak bawi kha kawl hna seh. A lam kawl hna seh. Bawipa nih tuzan caan ah dam hna seh ti kan duh ko. Thiang Thlarau nih cawnpiak kan duh ko ne kanmah kan lung a khawn tikah cawnpiak khawh kan si lengmang lo. Cun ca cu zei a si ti si ahcun Naaman ralbawipa cu minu nih a chimh bantukin atu cu Naaman ralbawipa cu ai thawh. Voikhatnak Naaman ralbawipa ai palh aa palh sual. Zeitindah aa palh ti si ahcun direct in Israel prophet sinah kal loin direct in a thawk a hmaan. A thluak a hmaan i zeitin na te Pathian le kan na thluak na hmaan ahcun zeitik hmanh ah Thiang Thlarau rianṭuan na cungah rianṭuan kho lai lo. Naaman ralbawipa nih a va kal i zei na si ralbawipa nih a va kal i Aram siangpahrang pa kha va chimh. Aram siangpahrang pa sinah ka dam lo na dam te ko tu Judah ram am tiah direct in Israel ram ah va kal va panh ko ding kha siangpahrang cu a ruah khawh deuh theu lai hei ti bantuk phun in mifim misang kha a ruahnak in a va panh tikah Naaman ralbawipa sinah cun Aram siangpahrang pa nih zei a ti okay a ṭha tuk na dam lo mi dam te kei nih thawh khan sa kan ṭhit pek နာမန်မင်းကြီးဘာမှလဲဆိုလို့ရှိရင်သူရောဂါရှိတယ်ဟောမှာကျန်းမာခြင်းကိုပေးနိုင်တော့ဘုရားသခင်လိုရှိတယ်ဆိုတာသိရတဲ့နဲ့ချက်ချင်းမသွားဘဲနဲ့သူ့ရဲ့အုံနောက်ကိုတွန်းပေးမှဘယ်ကိုသွားလဲအာရမ်စင်မင်းကြီးရှိမှသွားတယ်ထောက်ခံစာသွားယူတဲ့ကျန်းမာခြင်းရဖို့ရထောက်ခံစာယူရလားမယူရဘူးဒါပေမဲ့ तू အုံနောက်နဲ့စဉ်းစားစင်ဘရင်ကြီးဖြစ်တဲ့အတွက်ကြောင့်ကိုသိနေလို့ထင်တာဒါပေမဲ့တန်ရှင်တော်ဝိညာဉ်တော်မပါရင်ရှင်ဘရင်ကလည်းတည်နာတယ်လို့မရဘလူပဲလို့ဇာတိအနေနဲ့တော်တော်တန်ရှင်တော်ဝိညာဉ်တော်မပါရင်ဘာမှနားလည်မရဘူး Pathian tel lo cun siangpahrang zong hngalh khawh si lo. Taksa fim tuk zong ah hngalh khawh si lo. A ruahnak a hmaan tikah nihin ah dam dingmi kha a caan a rau deuh. A caan a rau deuh. Voi tampi Pathian le kal kan hlan nak ah thluachuah kan hmu lai lo tinak si lo. Nihin ah kan thluachuah hmuh dingmi kha kan thluak kan hman tikah kum khat na a rau, kum hnih na a rau. A ra nak in hmu ko ning kha kan hmu kho zok lengmang lo. Kan no cia dih. Nihin ah Bawipa thluachuah kan cungah Bawipa Thiang Thlarau rian a ṭuan ko dingmi kha kan ruahnak lung a khon ruangah a caan a rau lengmang. ကျွန်တော်ကျမတို့ဒီနေ့မှာကောင်းကြီးခံစားရမယ့်အကိုကျွန်တော်တို့ဒီအုံနောက်တောင်းပြီးမှတရားသခင်ကိုတရားမှာတရားအားမကူလာတဲ့အခါမှာဒီနေ့ခံစားရတဲ့ကောင်းကြီးတွေရွှေ့ပြီးမှအိုးနောက်နှစ်၄နှစ်၅နှစ်ကြာမှရတယ်ဒီနေ့ကြားမှာမဲ့အစားအချိန်ကြာအဲ့တော့ကျွန်တော်ချက်ချင်းကြားမှာချင်းရချင်းတယ်ဆိုလို့ရှိရင်လူရှိမှမသွားတဲ့ဘုရားရှင်ရှင်ကို direct သွားလိုက်ဘုရားသခင်ကဒီနေ့ဒီချိန်မှာကြားမှာချင်းပေးမှာဖြစ်တယ်ဘုရားရှင်မှာတော့ဘုန်းကြီးပါလေနေကဒါဒမ်ဒီလူဆရာကျော်ဖိုင်ဇာတဲ့မှာအတူ direct ကချက်ချင်းကလို့တော့တော့တယ်လား Na zawtnak kha na hmuh tikah na theih tikah na ningzak fawn hlah. Na nawnnak ah pakhat khat pakhat khat lungawṭawmnak na neihmi kha fa chia hlah. Bawipa tu kha fa chia lengmang. Naaman ralbawipa cu a lung awṭawm pah cu a zumh ko nain cu ruang siangpahrang pa sinah va kal cu siangpahrang pa nih aa thawh ve tho khan sa kan ṭian piak cu mi piangthar lo pawl cu an fim ngai cu zo lo Khrihfabu lei zong in zo hmanh u a piangthar lo mi pawl cu herh chim an thiam tuk. ဒုတိယမွေးဖွားခြင်းမခံတဲ့သူတွေကဘာလဲဆိုအတင်းတော်မှာနော်အဲ့ကျူအဲ့ကျူတဲ့ချိန်မှာဟောပါလေဘယ်လိုပြောလဲအာကျင်ညာတာတွေကြောင်းရတယ်တအားတော်တယ်ဘောနဲ့တဲမရတဲ့သူတွေကဘောနဲ့တဲရတဲ့သူတွေကအာတူလီမူတွေစမူဆာတွေအချာခွက်တွေမချက်တတ်ဘူးစကားပြောလည်းမတော်ဘူးတန်းပြောနေတာပဲသူများကိုကျေးဇူးတင်စကားပြောဖို့လည်းမတော်ကြဘူးဒါပေမဲ့လူတော်တော်များများဘောနဲ့တဲမရတဲ့သူတွေကတော့ဇာတိဖားမှာတအားပြောတော်ကြတယ်ဝိညာဉ်လူနဲ့ဇာတိလူတိဖို့လွေဆုံးကအဲ့ဒါလဲနမိတ်ဘာလဲ sign တစ်ခုဖြစ်တယ်တစ်ခုဖြစ်တယ်အဲ့ဒါကချင်းတိကပြချင်းပြန်ပေါ်ပြန်ထားလို့ကတိဒုနာဆလောမောပြချင်းပြန်ပေါ်ပြန်ထားလို့တဆလောမစောမနန်ခရိဖာဘူးကျော်လဲကန်လိုက်နေခရိဖာဘူးတဲ့မစောနာမနော်အပြန်ထားလို့มีပေါ်ပေါ်ကပဲဟာချမန်ချမ်တလိုက်มีลมทันเทียมตุลายพงนินแต่ทอกี่แต่นมันเชมอาโดตအပြန်ထားနေတော့တိုင်တော့တော့ဘယ်ပါထမ်းတည်တဲ့ဒီကောဘာလို့ချင်းချမ်လို့အပြန်ထားလို့နေပေါ်ပေါ်တော့ချမ်ချမ်ကတော့ကျတော့အပြန်ထားလို့နေပေါ်နာခရိဖာဘွားတော့မတော့มีคนนั้นเลยที่ว่าအမခတော့ရချင်တယ်လားဟာအချင်းတရိုက်တဲ့လာတယ်တဆာစနာကရန်တော့တယ်အချင်းတော့ကန်ဆယ် Israel siangpahrang pa zong thiam tuk cu thawngkhan sa te tial le ko cu khoika dah tial Pathian sinah ma tial tial hlah Israel siangpahrang pa sinah tial taksa sinak in Bawipa na panh lengmang si ahcun Pathian na phan taktak lai lo Pathian a pawng te na phan lai Cucaah tu chun ah kan cawn cang kha vanram khi kan lut taktak lo nain vanram he kan i hlat lengmang lo cu. Vanram he kan i hlat lo. A naih dak te kan um ko na kan lut taktak lo. Hika kan le palang si ko le cu Khrihfa nan si ko dah vanram nan lut lo nan i thei si lo tu lo eh. Cu ruangah thei na du sel thai zong ra u, kip tu zong ra u, Bawipa nan thei thang. Naaman ralbawipa A va kal i khoika dah Aram siangpahrang pa Aram siangpahrang pa nih a thluak i tawk ciammam i cakuat a ṭial piak i ṭhokhan sa a ṭial i khoika dah Israel siangpahrang pa sinah voi tampi Khrihfabu zongah kan si cu kanmah bylaw ning in mu ning in kan ti lengmang i Thiang Thlarau kan hmang in kan ti lengmang cu Laimi Khrihfa rim ah mu a tam tuk kan mu ning nan ti na kan phai ning nan ti mi a tam tuk nan mu cu a tung ma se a phai le ka thei ve lo zei bantuk na nan suai lengmang nan suai mi nung nih suai mi kha ko mi nung nih nan zul kho lo tong na nan nan si dih hna cu Khrihfabu hruai na mu hna tam tuk lo Thiang Thlarau mu tu tam deuh hna nih se kan nih ko Thiang Thlarau tuan deuh ko le kal sual kan hei ti cu kanmah thu ko mi kha kal kan i tim ve lo. Cu ca cu zei a si ti si ahcun Naaman ralbawipa cu ka dam lo ti a theih le cangka in a tuahmi cu direct Israel mi sinah Pathian sin damnak panh cu a duh ko nain tein direct kal ding kha a caan a rau deuh. Nikhat ni nih a rau cang. Khoika dah Aram siangpahrang pa sinah Aram siangpahrang pa nih cun Israel siangpahrang pa sinah ca a kuat tikah Aram sin pe yemen cia la lo le sero she ke na tho khan sa yi te ne tua lo u ne to le la na tho khan sa yi te ne ba le be lo yi la le phi ya te kin si tho khan sa to yi la la Aram sin pe yemen cia pe ya te kin si ma e na ye ne ma na ye pe pe ko cia ma cia ko pe ba lo phi ya te kin si ma tu yi pe la su to pe la ma wo ba ta lo pe le be ma ta yi pe le yi te la sin pe chin ta yi အဲ့တော့ဣသရေလရှင်ဘုရင်ကအာရမ်ရှင်ဘုရင်မင်းကြီးဆီကနဲ့ရထားတဲ့စာကိုနာမန်မင်းကြီးဆီကနဲ့ယူပြီးမှသူဖတ်လာတယ်။အေးအဲ့မှာစာမှာပါပါလဲဆိုလို့ရှိရင်ဣသရေလရှင်ဘုရင်မင်းကြီးငါရဲ့တပည့်နာမန်မင်းကြီးတွေရောဂါရှိပါသဖြင့်နော်သူ့မှာရောဂါရှိပါသဖြင့်ခြေယိုပြုတ်ခြေဆုပြုတ်ပြီးတော့ကျမ်းမာခြင်းအခွင့်ပေးပါလို့ရှင်ဘုရင်အနေနဲ့တောင်းပန်ပါတယ်။အော်လှလိုက်သလားမမနဲ့စာစလုံးရဲ့ကြီးကြီးပဲ။ဤတရေလရှင်ဘုရင်မင်းကြီးထိုစာကိုဖတ်လာတဲ့အခါမှာပျော်လိုက်တာ။အာရမင်းကြီးကကျွန်တော်ကိုထင်အဲ့လဲငါ့ကိုထင်ကြီးတယ်ကွာ။အဲ့လိုဖြစ်ရမှာပါ။သူပြောတာမပြောဘူး။ဤတရေလရှင်ဘုရင်မင်းကြီးထိုစာကိုဖတ်လာတဲ့အခါမှာစိတ်ဆူတယ်။သူ့ရဲ့အင်ဂျီကိုရှင်းမှသူကပြောတယ်။ဒီအာရမင်းကြီးပါဒီပါဒီပါပြောတာလေ။ကျွန်တော်ငါမှာတဲ့သူများကိုကြားမှာချင်းပေးပန်ခွင့်မရှိဘူးလေ။သူများကိုကြားမှာချင်းပေးပန်တော့အရှင်ဤတေလဖျားတာဖြစ်တယ်။ဘုရားရှင်နာမတော်ဘုန်းကြီးပါစေ။ဣသရေလရှင်ဘုရင်မင်းကြီးဣသရေလရှင်ဘုရင်မင်းကြီးကြတော့ဘုရားကိုတိုက်ရိုက်သူကဗါလေသူကလမ်းမှာတော့တော်လည်းအာရမင်းကြီးဘောတဲ့ဖြစ်တဲ့အတွက်ကြောင့်ဘာဖြစ်တာလဲဣသရေလရှင်မှာဣသရေလရှင်မင်းကြီးကလမ်းမှာသူ့ရဲ့အပြစ်နေစကတော့နာကအာရမ်ရှမ်ပရမ်ပါဒီတုံးတဲ့ကိုကလာစာတီဣသရေလရှမ်ပရမ်ပါစရခန်ထောက်ခံစာအကြရဲ့အကျဉ်းချင်းတင်ကြကဘိုးပါကဘိုးကပ်တဲ့ပါတယ်ကစားပါရဲ့ဒမ်လို့သာအဲ့အဟိစာကမော Zangfate a rak damter ko. Zangfate amah cu zei si a rak damter ko tiah zei si ka nawl ti. Israel siangpahrang pa nih cu ca a rel tikah thinhung tuk. Zeiruang dah thinhung ti si ahcun Israel siangpahrang pa nih a theihmi cu keimah damter khotu ka si lo i damtertu taktak cu anih cu Israel Pathian a si ti kha a theih caah Bawipa min thangṭhat ko seh. Kan nih thangṭhat nih nih ei na ṭha tuk ti ko kan i lawm cu. Ei nang cu na thlarau tak ah thla cam lam kham kan hei te kan lung chung te kan hei lawm ngai cu an kan thong la ke sa kan hei ti na kan lung chung kan duh ngai cu. Kan ning zong zak lo cu. Nang cu thla na cam lo ti pawl kan thin hong cu. ကျွန်တော်ကျမကသူမြတ်ကပြောတိုင်းပြောတာသူမြတ်ကပြပြောတိုင်းစိတ်ဆိုးတာအဲ့လိုမဖြစ်ရဘူးကျွန်တော်ကျမတက်တက်ပြင်ဆင်ဖို့အများကြီးအတွေ့ကမမငန်ကငိုင်းမဟာချေမနနိုင်နာကလုံးပြန်ထီလို့ဟောစတနနိုင်တယ်နန်တိမဘုံစားမမစကတွန်ပြဝဲခန္ဓာပါစလဲလာလာလာတဲ့တဲ့တဲ့နန်ပါလေကသောပါဝဲကနကမောကသောပါဝဲတော့အဖကောတလာဒါမဆံပရပါသူတဲ့တော့ဒီစီအတော့။